ተለ ዲበ ህሌኩም ሰላመትነ ቃድረት ክበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌነ አክባር ለሳዐት እግል ንቀድም እግልኩም ቱ። ከእሰልፍ ለዐባይ ርእሱ። እድንያይት አምዕል መትበርዖት ደም ዲብ አቅሊም ጋሽ ባርካ ትዘከረት። በዐል ሰልጠት ዕጨይ ወሔዋናት ከደን 96 አንፋር ሐዳይስ አድሐራ። ፊራሮ ደረሰ እግል ገማል ዲብ አቅሊም ግብለት በሐር ቀያሕ አንበተት። ምን አክባር ካርጅየ፣ ቻይና ወኒውዚላንድ ዕላቀተን ለአተርዳ። መራክብ ስለላ ሩስያ እግል ተድሪብ ኩባ አተያ። ህንድ ናይ ሰልፍ ጣኢራት ዐይን ዲብ ንዛም ድፍዓ ሓበረት። ዲብ ተፋሲል አክባር ምን ንትዐዴ ህዬ፣ 14 ጁን እድንያይት አምዕል መትበራዕ ደም ዲብ አቅሊም ጋሽ ባርካ ዘከረት። ተፋሲል ናይ እሊ ከበር መንሱር ዐስማን እግል ትቀድም እግልናቱ። 14 ጁን እድንያይት አምዕል መትበርዖት ደም እብ ደረጀት አቅሊም ጋሽ በርካ፣ ነሐምደኩም መትበርዐት ደም እት ሐንቴ ለትብል ስቅራት፣ ደም እብ መትበርዖት ወበራምጅ ብዕድ እብ አቅርቦት ዲብ ባርንቶ ዘከረት። ዲብላ አንፋር ቅዋት ድፋዕ ቅያደት ምውዳቅ ጸሓይ፣ 81 ዐሺነት ደም ለትበርዐው ዲበ መናሰበት፣ ዲብ መትበርዖት ደም እብ ዓመት፣ እብ ምራድ ኖስ መትበርዖት ደም ህዬ እብ ፍንቱይ ለህሌት ፈዛዐት እግል ትትወቀል ለሰዴ ዕፌ ብስር ወዓዳት ቀደማ። ምዲር ዓም ቅስም ከደማት እጅትማዕየት አሰይድ ፍራንኮ ኩባባ እት ለአስመዐያ ከሊመት፣ ለአምዕል መዋጥኒን ረሕመት እብ ፍዕል እንደ አርኤና አርወሐት እግል አንገፎት ገለድ ለነአተ ዲበ ክምተ እንደ ሸርሐ፣ ዐደድ ሰብ ምራድ ኖስ መትበረዐት ደም ዓበዮት እግል መሕበር ሌጣ ለልተረክ ወቀይ ሰበት ኢኮን፣ ኩሉ ጀሀት እግል ልሻርክ ዲቡ አትፋቀደ። መስኡል መሕበር ወጠን ሰብ ምራድ ኖስ መትበረዐት ደም ፈርዕ አቅሊም ጋሽ በርከ አሰይድ ገብረመስቀል እምባዬ እብ ጀህቱ፣ ለእብ መባደረት መትበረዖት ደም ለትነየረ በርናምጅ ዝክረት፣ ደረጀት ፈዛዐት ዲብ ወቀሎት ፍገሪት ዐባይ ክምቡ እንደ ሐበራ፣ ጠለብ ደም መአሰሳት ዓፍየት እግል አትመሞት ዐደድ ሰብ ምራድ ኖስ መትበረዐት ደም ዓበዮት አሳሲ ሰበት ቱ። እትሊ መጃል እሊ እብ ሕስር ክም ልትከደም አከደ። እብ ደረጀት አቅሊም እት ክል ሰነት ምን 3500 አስክ 4000 ዐሺነት ደም ክም ልትጠለብ ለሐበረ መስኡል ፈርዕ ውዛረት ዓፍየት ዶክተር ሐየሎም ኪዳነ ህዬ፣ ፈድላ እብ መሕበር ሰብ ምራድ ኖስ መትበረዐት ደም ገብእ ለህለ ጅህድ፣ እት ሰነት 2023 ሐድ 34 ምእታይት ምን ዓም ጠለብ መአሰሳት ዓፍየት እብ ሰብ ምራድ ኖስ መትበረዐት ደም ክም ተማ ሐበረ። ሓክም አቅሊም ሰፊር መሕሙድ ዐሊ ሕሩይ እት ለቀደመያ ናይ መከለሲ ከሊመት፣ መትበረዖት ደም ሐምደ ፍንቱይ ወፍረ ተዕበት ለኢትትጸበር ምኑ፣ ምስል በራምጅ ዐማር ወጠን ለልትጻበጥ ላዝም ወጠንየት ክምቱ እንደ ሸርሐ፣ መሕበር ወጠን ሰብ ምራድ ኖስ መትበረዐት ደም ዲብ ኩሉ ድዋራት ለበጽሕ በርናምጅ እንደ አፍገረ፣ ፈዛዐት ሙጅተማዕ ለለዓበ እቡ ወዐደድ መትበረዐት ለበዝሕ እቡ መጃል ዲብ ክልቀት እንደ ረከዘ እግል ልሽቄ ተሐሰበ። በዐል ሰልጠት ዕጨይ ወሔዋናት ከደን ዲብ መድረሰት ተእሂል ምህናት ቶከር፣ ገማል ዕጨይ፣ ሕፍዘት ሔዋናት ከደን፣ ክምሰልሁመ መራቀበት ዕጨይ ወሔዋናት ከደን፣ እግል መደት ኦሮት ወሬሕ ለአድረሰዮም 96 አንፋር ሐዳይስ ዲብ ዮም 13 ጁን አድሐራ። ወኪል ናይላ መድረሰት ሌተናል ኮሎኔል አርአያ ገረዝግሄር ዲብ አስመዐ ከሊመት፣ ለተእሂል ክፋል ናይላ መቅደረት ምህነት አንፋር እንዴ ትወቀለት በቃዓት ለልሰርገል ወራታት እግል ልተረድ ለገብእ ጅህድ ክምሰልቱ እንዴ ሐበራ፣ ለተእሂል እግል ልትዐወት ዶሮም ለአግደው መክተብ መስኡል ዓም ቅዋት ድፋዕ ኤረትርያ፣ በዐል ሰልጠት ዕጨይ ወሔዋናት ከደን ወምደርሲን ሐመዳ። ወኪል መድሕረት እብ ጀህረቱ፣ ዲብላ ረክበዉ ድሩስ እብ ዐውቴ በርናምጅ ፊራሩ ገማል ለተረደ ዶር እግል ልሽቀው እቡ ገለድ በይአ። መስኡል በዐል ሰልጠት ዕጨይ ወሔዋናት ከደን ኮሎኔል ክንፈ ሀብቶም ህዬ፣ እሊ ለአሸብህ ተእሂል ሰልስ መረቱ ልትነዘም ክም ሀላ እንዴ ሐበራ፣ ለደረሰ ዲብ በርናምጅ ፊራሩ ገማል ዶር ምህም እግል ለአግዱ ትፋና። ዲብ ክል ሰነት ሐቆ ደቢእ ሰነት ምህሮ እብ ደረሳ ካልኣይት ደረጀት ለገብእ ፊራሮ ደረሳ እግል ገማል ዲብ አቅሊም ግብለት በሐር ቀያሕ እት ዮም 10 ጁን አንበታት። መስኡል ፈሬዕ ተዕሊም አሰይድ ሐጎስ አድሐነ እግል ኤሪና ዲበ ሀበየ ሐብሬ፣ ዮም ዓመት ምነ ሐልፈ ሰኖታት እብ ላትፈንቴት ገበይ ዲብ መዲነት ዐሰብ ሌጠ እንዴ ኢገብእ፣ ለፊራሮ ዲብ ዐሰብ፣ ጢዖ፣ ዕዲ፣ አፋምቦ ዋዴማ ክምሰል ገብእ ወእግል መደት ኦሮት ወሬሕ ክምሰል ተአተላሌ ዋድሐ። ለፊራሮ አሳሳ ዲብ ወራታት ሸትል ወሕፍዘት ማይ ወትርበት ለረከዘት ክምተ እንዴ ሐበረ ህዬ፣ ዘሪበት ናይ ኩለን መዳርስ፣ መካትብ ሕኩመት፣ መአሰሳት ደያናት እግል ልሸተል እንዴ ትቀደመ፣ ለሸትል መራቀበት እግል ትግበእ እግሉ ክምሰል ተ ሐበረ። መስኡል ውሕደት ካልኣይት ደረጀት መማቅርሓይ ፊራሮ ደረሳ እግል ዐማር መምህር ብርሃነ ገረዝግሄር እብ ጀህቱ፣ ዮም ዓመት 500 ደረሳይ ሻርኮ ክምሰል ህለው ለበርናምጅ ህዬ፣ ምስለ ከስሶም ጀሃት እብ ዓመት ምስል ፈሬዕ ሐርስ ህዬ እብ ፍንቱይ እብ መትዓዋን ክምሰል ገብእ ሐበራ። ዲብ መርከዝ ተእሂል ቅዋት ፖሊስ ወአምን ደቀምሐረ መደት ክልኤ ወሬሕ እብ አብሳራት ዕሉም ብሑስ ጀራይም ተእሂል ነስኦ ለጸንሐው 23 ነፈር ፖሊስ እት ዮም 13 ጁን ደሐረው። ለደርሰው ድሩስ አሳስያይ ድሩስ ብሑስ ጀሪመት፣ ብሑስ ህግያ፣ ገበይ ብሑስ ሕዱድ ጀሪመት፣ ቴክኒካይ ብሑስ ጀሪመት፣ መታብዐት ቃኑን፣ መአንብታይት ድሩስ እብ ሰበት ዐቅል፣ ድሩስ ጅንስየት ወመከደራት ለከምከመ ክም ዐላ መፈወድየት መስኡል ዓም ፖሊስ ኤረትርየ ሐበራ። ዲብለ ዓደት መድሐራት ህግያ ለአስምዐ መስኡል ፈሬዕ ናይለ ምህነት ድፋዕ ሜጀር ዐንዶም መሓሪ፣ ሐዞትለ ተእሂል ዲብ ሰፋየት ወበቃዐት ሸቅል ብሑስ ጀሪመት ሐቆ ለሀበ ፍገሪት እብ ሰኒ ወግሩም እግል ትትጌመም ሐበራ። መስኡል እዳረት ወማልየት ፖሊስ ኤረትርያ ኮሎኔል ሀብተማርያም ተስፈማርያም እብ ተረቱ፣ ዲብ አተረዶት ብሑስ ጀሪመት ምነ አግደ በርናምጅ ክምሰልቱ እንዴ ሐበረ፣ ደረሰ ቃኑን ወንዛም እግል ለሐሽሞ ወሰላም እግል ትትአከድ እብ ለትወቀለት እግል ልክደሞ ክምሰልሁመ መቅደረቶም እግል ልጠውሮ ጅህዶም እግል ሊደው ትፋና። ዲብ ደንጎበ እግለ ደረሰ ውራቅ ሸሃዳት ወእግለ ፈደበው ህዬ ጀዋእዝ ተሀየባ። ዲብ ባርንቱ፣ በቃዐት መአሰሳት ሃይበት ከደማት ዲብ መንፈዐት ከብቴ ወሕድርኖ ሰኔት፣ ንየት ውቅል ወሸፋግ ከደማት ለረከዘ መሓደራት ተሀየባ። እት ዮም 12 ጁን ለተሀየበ መሓደራት፣ ዲብ ቅስም ስያሐት አቅሊም ጋሽ በርካ መስኡል ፈሬዕ ድሩስ ወመታብዐት አርዛቅ አሰይድ ስምረት ገብረመድህን፣ ሕድርኖት ፍንጌ መአሰሳት ሃይበት ከደማት ወመትነፍዐት ከደማት ለህሌት ዕላቀት ዱቅሪ ለሸምል እሺ ሰበት ቱ፣ ሰብ መአሰሳት ወሸቃላ ሰዋልፍ ምጅተማዕ ደውለት ለአሸሬሕ ከብቴ ሕሽመት እግል ተህሌ እግሎም ክምሰል ወጅብ ሐበራ። ዲበ መናሰበት ዲብ ሐዞት ነዳፈት ወዶሮም ዲብ አድመኖት ሰላም ወአምን ድዋር ለከስስ ተውዴሕመ ተሀየበ። እት ደንጎበ አሰይድ ስምረት ለመሓደራት ክፋል ናይለ በቃዐት ለልትሀየብ ከደማት እንዴ ተአከደት መትነፍዐት ለልትከበቶ እቡ መጃል እግል ልጥፋሕ ለገብእ ጅህድ ክምሰልቱ እንዴ ሐበራ፣ በቃዐት ወራታት መራቀበት እብ በና ካፍየት ክምሰል ኢኮን፣ መጥመጦርላ እበ ከስሶም ጀሃት ለትገብእ መታብዐት ህዬ፣ እብ ፍንቱይ ሸቃለ ወሰብ መአሰሳት ሃይበት ከደማት እዩሳም እግል ልግብኦ ተሐሰበ። ዲብ ምዴርየት ድባርዋ እግል ዝክረት 20 ጁን አምዕል ሹሀዳ ኤረትርያ ዲብ ሐረት መቅበረት ምሔርበት ሹሀዳ ወራታት ኬዋ ገብእ ዲብ ህሌት፣ እብ ምራድ ኖስ መትበርዖት ደም እግል ረዘቆት ሰንዱቅ ወባንከት ደም ገብአ። ሸቃለ ሕኩመት ወጀብሀት ዲብ ዮም 13 ጁን ዲብ ሐረት መቅበረት ምሔርበት ለአሰርገለወ ፊራሮ ሼቀሮት፣ አስተዮት ወሸነኮት ለከርበ ዕጨይ ክምሰልሁመ ነዳፈት ዓም ለአትከምክም ክም ዐለት ወኪለት ኤሪና ሐበረት። ምን ኬንለ ሸቅል ተርጀመት ክብድት ክምሰልቡ ለሐበረው መሻርከት አማነት ሹሀዳ እብ ሸቅል ሰኒ እግል ልሰርግሎ ቆሎም ጀደደው። እሊ ክእነ ዲብ እንቱ፣ መስኡል መርከዝ ዓፍየት ድባርዋ ነርስ ኤልያስ ገብረዝጋብሄር ሐዞት መትበርዖት ደም እበ ከስስ ዲበ ቀደመዩ ተውዴሕ፣ እበ ለአቀብል ደም ለኢተአቀብል አርወሐት እግል ትንገፍ መዋጥኒን እብ ፈዛዐት እግል ልሻርኮ ተሐሰበ። ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት እብ ጀሀቱ፣ እግል ሹሀዳ እብ አምዕለ ሸቅል ፈቂዶም ዲብ አጅያል እግል ልትዐዴ ለቡ ሰዋልፍ ምጅተማዕነ ወጂብ ክምሰልቱ ሐበረ ወለልሐብን ክምቱመ ሸርሐ። ከበር እስትሽሃድ። ዲብ እዳረት አቅሊም ግብለት መስኡል ፈሬዕ ተጃረት ወሰናዐት ለዐለ ገዲም ምናድል ተወልዴ አብርሃ ወልደሚካኤል እብ ሕማም ዲብ ዮም 13 ጁን ዲብ 70 ሰነት ዕምሩ አስተሽሀደ። እት ወርሕ ኦገስት ናይ ሰነት 1973 ዲብ ቅዋት ሸዕብያት ተሕሪር ኤረትርያ ለተሓበረ ምናድል ተወልዴ፣ ዲብ መደት ንዳል እግል ሕርየት ዲብ ዴሽ ቅታል አስክ ደረጀት ቃእድ ስርየት ክምሰልሁመ ዲብ ለትፈናተ ጀሃት ተንዚም ጀብሀት ሸዕብየት እብ ለትፈናተ ደረጃት መስኡልየት ሐቆ ሕርየት ህዬ፣ እት መአሰሰት ራድኢት ወተእዲብ ኤረትርያ፣ መሕበር ምስኩናም ምሔርበት ክምሰልሁመ መመቅርሓይ ሽቁል ምዴርየት ድባርወ፣ መስኡል ፈሬዕ ትጃረት ወሰናዐት እንደ ገብአ እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ገዲም ምናድል ተወልዴ አብርሃ በዐል ፈራዕ ወሐምስ ዋልድ ቱ። ዓደት ቀብሩ ህዬ ዮም 14 ጁን አልዐስር ዲብ መቅበረት ሹሀዳ አስመራ ተመት። እዳረት አቅሊም ግብለት እብ እስትሽሃድ ገዲም ምናድል ተወልዴ አብርሃ ወልደሚካኤል ለአሰምዐየ ሐዘን ዲብ ሸርሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከገድም ሓይሳም ወሓይሳት መተቅብለትነ አክባር ቀበት ዐድ ዲብ እለ አትሙማም ህሌን፣ ሐቆ ለመትዐደይት ህዬ እብ አክባር ካርጅ እግል ንምጸኩም ቱ። ዲብ አክባር ካርጅ ምን ንትዐዴ ህዬ፣ ቻይና ወኒውዚላንድ ናይ እቅትሳድ ወትጃረት ዕላቀተን እግል ለአተርዳ ዲብ ውፋቅ ክምሰል በጽሐያ ተሐበራ። ለእትፋቅ ዲብላ መንጠቀት ጀውለት ወደ ለሀላ ርኢስ ውዘራእ ቻይና ሊ ኪያንግ ዲብ ዮም 13 ጁን ምስል ሰብ ሰልጠት ኒውዚላንድ ዲበ ወደዩ ህድግ ቱ። ዕላቀት ትጃረተን እግል ክልኢተን ለድወል እበ ትነፌዕ ገበይ እግል ልጠውረ ወራታት ፊራሮ እግል ለአውስዓ እግል ልክደመ ክምሰልቱ ዲበ ህድግ ተሐበራ። ጀምሁርየት ቻይና ወኒውዚላንድ ሐርስ ወዕሉም ቴክኖሎጂ ዲበ ሀለ ዲቡ መጃላት እግል ልሳደያ ክምቱመ ሐበረያ። እምበል እሊ ዲበ ህድግ አምን ናይ መንጠቀት ወእዲና እግል አድመኖትመ ክምሰል ልሳደያ ዋድሐያ። ምን ዮም 13 አስክ 20 ጁን ዲብ ሰለስ ደውለት ናይላ መንጠቀት ዝያረት ወደ ለሀላ ርኢስ ውዘራእ ቻይና ሊ ኪያንግ፣ ደውለቱ አስክ አውስትራልያ ወማሌዥያ እግል ለአተላሌ ክምሰልቱ እሙር ሀላ። ዲብ ምሒጥ አትላንቲክ ተድሪብ ወድያ ለጸንሐ አርበዕ ገዛይፍ መራክብ ስለላ ሩስያ፣ እግል ሕድ ለሸብህ ሀደፍ ዮም 13 ጁን ኩባ አተያ። ክልኤ ምንላ መራክብ ምን ለዐል ክርን ለልትፌተት ሚሳይል ለልትረከብ ዲቡ አስልሐት ጽዉር ለተዐንደቀያ ክምሰልተ ለሐበረት ውዛረት ድፋዕ ሩስያ፣ ለተድሪብ ለከምከመት ጀውለት ዲብ አተረጎት ዕላቃት ዐስከርየት ክልኤ ለደውለት አህምየት ክምሰልባ ወድሐት። እለ አስክ 17 ጁን ለተአተላሌ ጀውለት እግል ድወል ብዕዳትመ ለሸምል ክምሰልተ ለሐበረት ለውዛረት፣ ዲብ እለ ቀድየት እላ ዲብ ድወል ምውዳቅ ጸሓይ ቀርብ ለሀለ ሸክዋት ናክረቱ ህሌት። ርኢስ ኩባ ሚጉዌል ዲያዝ፣ ዲበ ሐልፋ ወርሕ ማዮ ዲብ ሩስያ ዲበ ወደያ ዝያረት፣ ዲብ ጠውሮት ዕላቀት ክልኤ ለደውለት ለረከዘ እትፋቅያት ምስል ርኢስ ቭላድሚር ፑቲን ክምሰል ፈረመ ተቃሪር ለአፍህም። መን አሜሪካ ጋብተን ለሀላ ሩስያ ወኩባ ናይ በይን በረ ምን ቃኑን ላቱ መኔዕ እግል ልጋብሃ እብ ሕበር እግል ልክደማ ክምሰልቱ ዲበ መናሰበት ሐበረያ። ህንድ እብ ናይ ኖሳ መቅደረት ለአጠወረተን ናይ ሰልፍ ጣኢራት ዐይን ዲብ ንዛም ድፋዕ ክምሰል ሓበረት አትአመረት። ለጠወሮት እለን ጣኢራት ክፋል ናይላ መቅደረት ድፋዕ እግል ተአተርድ ወድዩ ለህሌት ጅህድ ክምሰልቱ ለሐበረት ሕኩመት ህንድ፣ እብ ገበይ ዋስዐት ክምሰል ተአተላልዩመ አፍሀመት። ካልኣይ ገጽ ኖዕ ናይ እለን ጣኢራት እለን ዲብ ወክድ ቅሩብ ክምሰል ለአነብት ውዛረት ድፋዕ ህንድ ሕብርት ህሌት። ዐስከርያይት መቅደረታ እግል ትጠውር ከድም ለህሌት ህንድ ምስል ሩስያ ዲብ ትትዓወን ለጠወረቱ ናይ መሳፈት ረያም ነወዊ ላቱ ሰዋሪክመ ዲበ ሐልፋ ወርሕ አፕሪል ጅርብት ክምሰል ዐለት ተቃሪር ለአፍህም። እምበል እሊ፣ ጽዋር ነወዊ እግል ልርፈዕ ለቀድር ሐዲስ ጂል ባሊስቲክ ሚሳይል ዲበ ወርሕ ለሀይ ክምሰል ጀረበትመ ልትዘከር። ሕኩመት ህንድ ዲበ ሐልፈ ወርሕ ማርስ ዲብ ጠወሮት ሚሳይል ለከድም 2.5 ቢልዮን ዶላር ወሱክ ማልየት እፍግርት ክምሰል ዐለት ልትዘከር። ካግድም ሓይሳም ወሓይሳት መተቅብለትና አክባር እንደ አትመምና እግል ንሳረሕ ምንኩም ለርእስ አክባር እግል ንድገም። እድንያይት አምዕል መትበርዖት ደም ዲብ አቅሊም ጋሽ በርካ ትዘከረት። በዐል ሰልጠት ዕጨይ ወሔዋናት ከደን 76 አንፋር ሐዳይስ ዐድ ሐራ። ፊራሮ ደረሰ እግል ዐማር ዲብ አቅሊም ግብለት በሐር ቀየሕ አንበተት። ቻይና ወኒውዚላንድ ዕላቀተን ለአተርዳ። መራክብ ስለለ ሩስያ እግል ተድሪብ ኩባ አተያ። ህንድ ናይ ሰልፍ ጣኢራት ዐይን ዲብ ንዛም ድፋዕ ክምሰል ሓበረት አትአመረት። ከገድም ሓይሳም ወሓይሳት መተቅብላትና ለእግል ዮም ዱሉይ ዐለ አክባር እትለ አትሙማም ህሌና። ለተሌ በርናምጅና በርናምጅ ገለብ ተሐልቱ ከዲቡ ዐዴኩም።